መርሐባ ብኩም ወደለ ዲብ ሀሌኩም ቀድረ ሰላመት ነከበቶ ሓይሳም ወሓይሳት መተቅብለት እብ ወክድ ስቱድዮና ክል ሰዓት 8 ገብአ ሀላ። ናይላ ሰዓት አክባር ትግረይት ለልትቀደም እቱ ወክድ ታምም ሀላ። አክባር ለቀድም እግልኩም ዐብዱ ዑስማን አነ። ሰልፍ ለዐበይ ርእስ ለአክባር። ውዛረት ሐርስ ዲብ ተዋብ ደወሪሕ ዐቦት ክምሰል ሰጀለት ሸረሐ። እት ሙዲርየት ዶሎበ ዐንሰበ ስካን ሑረ ካዜን ሽርም ሸቁ ህለው። ዲበ ሙዲርየት ድጌ መትከምካም ደገጊት አሳስ ዐቦት ክምሰል ገብአ ሸረሐ። ሩስያ አሜሪካ ለቀረረቶ ታማና ሐዲስ ምስሉ ገይስ ምስዳር ክምሰል ነሰአት ረስሚ አትአመረት። ዓም እተይ ወጠን ቻይና ዲብ አወላይ ርብዕ ሰነት 2021 እብ ዝያድ 18 ምእተይት ክም ዐበ ሸረሐ። እስራኤል ዲብ ቅጣዕ ቃዛ ለክፍ ጥያራት ወሞተራት ወዴት። ዲብ ተፋሲሉ እግል ንትዓዴ፣ ውዛረት ሐርስ ዲብ ተዋብ ደወሪሕ ዐቦት ክምሰል ሰጀለት ሸርሐት። ተፋሲሉ ምን ዓሻ ዑስማን። ውዛረት ሐርስ ተዋብ ደወሪሕ እብ ነውዕየት ወቅያስ እግል ልጠወር ወድዩ እባ ጸንሐ ጅህድ ትሩድ ዐቦት ክም ሰጀለት ሸርሐት። እት አድመኖት ናይ ዐድነ ደወሪሕ አምጽኦት እማት ወአወላይ ጂል ደወሪሕ፣ ሽቅየት መስከብ ደወሪሕ፣ አምጽኦት አላት ተዋብ ደወሪሕ፣ አትናያት ኬስአት ረአስማል ወዲብ ተእሂል ለረከዘት ወራት ትሰርገል ክም ጸንሐት እንዴ ሐበረት ዲብ ውዛረት ሐርስ መስኡለት ውሕደት ዐማር ደወሪሕ አሰይደ ሳባ ገብረስላሴ፣ አስክ እለ ዝያድ 6 ሚልዮን ሰወሲት ዲብ ሐረስቶት ዲብ ተዋብ ደወሪሕ ለአሻቅያ መአሰሳት ክም ዋዝዐ፣ ዝያድ 200 አልፍ ዓይላት ወመአሰሳት ተዋብ ደወሪሕ ህዬ መትናፍዐት ክም ገብአያ ሐበረት። በራምጅ ተውዜዕ 25 ሰወሲት አፍያት እግል ክል ሐረስታይ አው ዓይለት፣ ዲብ አስነዮት ሙይነት ዓይላት ወዐቦት እቅትሳድ ዶር ዐቢ ክምሰልቡ እንዴ ሐበረት አሰይደ ሳባ፣ እላ ለዐቤት ዐውቴ ክምተ አትአመረት። ኬስአት ረአስማል እግል ልትናየቶ እባ ትነሰአት ምስዳር እትሊ ወክድ እሊ 43 መአሰሰት ተዋብ ደወሪሕ ክም ህለያ፣ ዲብ ክለ ወጠን ዲብ ሀወኖት ቀላ ዶረን ዐቢ ክምሰል ሀላ ለሐበረት አሰይደ ሳባ፣ ንቃጥ አትፋራክ ሰወሲት ዲብ አቃሊም አሰሶት፣ አምጽኦት አላት ተዋብ ደወሪሕ ምና እብ ሕስር ዛይድ ልሸቀ ዲቡ ለሀላ ክምሰልቱ አፍሀመት። እት ደንጎበ አሰይደ ሳባ ደወሪሕ እግል ሙነት ወእቅትሳድ ዓይለት ሰበት ነፌዕ፣ ሐረስቶት ዲበ ተሀየበዮም ሰወሲት እንዴ ኢልትከለቦ፣ ውላዱ ወደወሪሕ ዐድና እግል ለአትባዝሖ ትፋኔት። ውዛረት ሐርስ ምነ ሐልፈት ሰነት እንዴ አንበተት፣ 1 ሚልዮን ወሬሕ ለዓማሩ ሰወሲት እግል ትወዜዕ ለአንበተቱ በራምጅ 90 ምእታይት ክምሰል ሰርገላ ወሳይቃ ለሐብር። እት ምዴርየት ሎጎ ዐንሰበ ስካን ሑረ ካዜን ወድዋረ ለዐለ እግሎም መሕገዝ ማይ ሲቶ እግል ልባልሖ መቅደረቶም እንዴ አትመቃርሐው ሸቁ ወሽርም ሸቁ ክም ሀለው ሸርሐው። ለእብ ማሽነሪ ለተሌት ወራት ዒን ማይ እንዴ አድመኖት ዲብ አባካት ለሀላ መሕገዝ ወመሻክሉ እግል ትባልሕ ለአመመት ክምሰልታ ወዲብ ደረጀት ተሚም ባጽሐት ክም ህሌት ለሸርሐ መስኡል እዳረት ደዋይሕ ዐዲ ነአምን አሰይድ ፍሬዝጊ ተላ፣ እብ እዳረት ምዴርየት ገብእ እግሎም ለህሌት ሰደይት ወአትናያት ሐመዳ። እት ምዴርየት ሎጎ ዐንሰበ፣ መስኡል መታብዐት እዳራት ደዋይሕ ወመሻርዕ አሰይድ እያሱ ሀይሉ እብ ጀህቱ፣ ለ80 መትር ስመጥ ወ8 መትር ሪም ለቡ ሽርም እንዴ ሸቀ ማይ ካፋ ሕኩመት ጸብጠ። እተ ባካት ለዐላ መሕገዝ ማይ አዳም ወንዋይ ክምሰል አርሀ ዲብ አደቀቦት ዐማር ጀራዲን ዶር ዐቢ ክምሰል ህለ እግሉ ሰእየቱ ሸርሐ። እት ምዴርየት ሎጎ ዐንሰበ፣ ኩለን እዳራት ደዋይሕ እበ ነሰአያሀ መባደራት ለትፈናተ ቅያስ ለቡ አሽራም ልሸቀ ክም ሀላ ወኪል ኤሬና ምነ ምዴርየት ሐበራ። እት ምዴርየት ድጌ ለአዳለ አሳሲ ክደማት እጅትማዕየት ሸዐብ እንዴ ከምከመ መናበረት ሳብተት እግል ልሰይር ወመናበረቱ እግል ለአጥፍሕ ክምሰል ሰደ ሙዲር ለምዴርየት አሰይድ ሁመድ ኤላ ሸርሐ። ምስል ኤሬና እተ ወደያ መቃበለት አሰይድ ሁመድ፣ ቀደም ሕርየት ዲብ ለትፈናተ አድዋራት ፍንጡር ወመናበረት ሰብክ ወሳግም ለሓልፍ ለዐለ ሸዐብ እግል ልትከምከም እባ ገብአ ጅህድ፣ ዲበ ደረሰት አካን ክደማት እጅትማዕየት አሳሲ ለልሀይባ መአሰሳት ክም ዳላ፣ እሊ ህኒ መናበረት ሳብተት እግል ለሓልፎ አሳስ ዐቦት ክምሰል ገብአ ሐበራ። ዱሉይ ለሀላ ክደማት ተዕሊም፣ ዓፍየት፣ ማይ ጽሩይ፣ መዋሰላት ወእትሳላት ተአምርተ ናይለ ስጁል ለሀላ ተጠውር ክምሰልቱ ወደሐ። ዲበ ምዴርየት ምን ረውደት እስክ ምግበይት ደረጀት ለለአዳርሰ 14 መድረሰት፣ ስስ መአሰሰት ዓፍየት፣ ሰብዕ መአሰሰት ማይ ጽሩይ ወክጡጥ መዋሰላት ክም ሀላ እንዴ ሐበረ አሰይድ ሁመድ፣ ምን ወክድ ዲብ ወክድ ዲብ አትፋይሕ ትመጽእ ለህሌት ዐማር ጀራዲን ዲብ በደሎት መናበረት ምጅተማዕ ዶር ዐቢ ክምሰል ቀደመ ሸርሐ። አሰይድ ሁመድ ዲብ ደንጎባ፣ መትመዳድ መአሰሳት ክደማት እጅትማዕየት ዲብ ኩለን ደገጊት እግል ልፍያሕ ወመትናፋዕ ምጅተማዕ እግል ልዕቤ እስክ እላ ለታርፍ ለሀላ ክምሰልቱ እንዴ ሐበረ፣ እሊ እግል ልትአከድ በርናምጃት መትከምካም ደገጊት እግል ለአተላሌ ክምሰልቱ አትአመራ። ስካን እዳረት ደዋይሕ ድግሳ ምዴርየት አቁርደት፣ ሕፍዘት ማይ ወትርበት ወዐቦት እተይ ሐርስ ለአመመት ኬዋ ሰርግሎ ክም ሀለው ተሐበራ። ለኬዋ ቀደም ከረም እግል አጥፍሖት ለለትሐረስ እርድ ለረከዘት ክምሰልተ ለሐበራ መስኡል መክተብ ሐርስ ዲበ ምዴርየት አሰይድ ቴድሮስ ገብረማርያም፣ ምና እግል ሰርገል ለትኤተነ 460 ሄክታር፣ 200 ሄክታር ክምሰል ሸቀ ወደሐ። መሽተርከት ለኬዋ እብ ጀህቶም ቀደም እላ ዲብ እርድ ሐርስ ወድዋራት ዕሩቅ ወራታት ሕፍዘት ማይ ወዐቦት እተይ ለቀደማያ ዶር ሰኒ ክም ዐለ እንደ ፈሀመው፣ ቀደም ከረም መዳሊት ካፊ እግል ልውደው ከድሞ ክም ሀለው ሐበረው። ነፈር ውዛረት ሐርስ ገዲም ምናድል አስመሮም አስፍሃ ሰለሙን ዮም 17 ወሬሕ 4 ዲብ 75 ሰነት ምን ዕምሩ እብ ሕማም አስተሽሀዳ። ዲብ ወሬሕ 12 ሰነት 1975 ዲብ ቅዋት ሸዕብያ ተሕሪር ኤሪትርያ ለትሓበረ አሰይድ አስመሮም አስፍሃ፣ ቀደም ሕርየት ዲበ ፈሬዕ ውዛረት ሐርስ መዋሰላት ወመፈወድየት ብና ወሐርስ፣ ሐቆ ሕርየት ሄኒ እስክ አምዕል እስትሽሃዱ ዲብ ውዛረት ሐርስ እንዴ የመመ ዐዱ ወሸዕቡ እብ መሰባል ለካድመ ምሔርባይ ቱ። ገዲም ምናድል አስመሮም አስፍሃ በዐል ፈረዕ ወሰብዕ ውላድ ቱ። ዐደት ቀብሩ ሄኒ ዮም 17 ወርሕ 4 ሰዓት 4 አልዐስር ዲብ መቅበረት ሹሀዳ ገብአት። ውዛረት ሐርስ እብ እስትሽሃድ ገዲም ነፈረ ሙናድል አስመሮም አስፍሃ ለሳመዐ ሐዘን ዲብ ሸሬሕ፣ እግለ ዓኢለቱ ናይ ገድላ መልህያሙ ወመሻቂቱ ኤማን ወሰብር ለሀበኩም ትብል። ሐቆለ መትዐደይት አክባር ካርጅ። ሩስያ ክም በሊስላ አሜሪካ ለቀረረቶ እተ መነዕ ሐዲስ ማሌ ዮም 16 ወርሕ 4 ምስላ ትገይሱ ለቴለቶ ምስዳር ክምሰል ነሰአት ረስሚ አትአመረት። ወዚር ካርጅየት ሩስያ ሰርጌይ ላቭሮቭ ዲብ ሀበዩ ሸሬሕ ዐዱ 10 ምን ዲፕሎማሲይን እብለ ለትመስል ገበይ እግል ትሽቄ ምስሎም ክምሰል ኢቀድር ሸርሐ። ሩስያ ዲብ ሕርያን ዐደ እዴሃ ክምሰል አዴት ወህጁም ሳይበር ክምሰል ወዴት ለሸከ እዳረት ርኢስ ጆ ባይደን፣ ዲብ ዮም 15 ወርሕ 4 ዲብ ዝያድ 32 አፍራድ ወመአሰሳት ለዐድ መነዕ ክምሰል ቀረረት ወ10 ምን ዲፕሎማሲያና ክምሰል ዳገነት ለልትፈቀድ ቱ። ዓም እተይ ወጠን ቻይና ዲብ አወላይ ርብዕ ሰነት 2021 እግለ ምስለ ናይለ ሐልፈት ሰነት ዲብ ልትመጣወር እብ ዝያድ 18 ምእተይት ዐቦት ክምሰል አርአ ልትሸረሕ ሀላ። ለቅያስ ሐቆ 1992 ምነ ሰጀለት ዐቦት ለትወቀለ ክምሰልቱ ተቃሪር ለአፍህሞ። ዓም እተይ ወጠን ቻይና ዲብ አወላይ ርብዕ ሰነት 2020 እብ 6.5 ክምሰል ዐባ ልትአመር። ቅያስ ዐቦት ቻይና፣ እቅትሳድ ቻይና ዲብ ሐልፈት ሰነት እብ ሰበብ ገሽለት ኮሮና ቫይረስ ክምሰል ናቅሰ ለልትአመር ቱ። እስራኤል ማሌ ለሀ ዮም 16 ወርሕ 4 ዲብ ቅጣዕ ቃዛ ዲበ ሀለ አህዳፍ ለክፍ ጥያራት ወሞርታራት ክምሰል ወዴት ምነ ባካት ለትነሸረ ከበር አከደ ከሀላ። እበ ገብአ ህጁም ዲብ አዳም ለጀሬት ከሳር ምንመ አለቡ፣ ዲብ ብንየት ተሕትየት ደማር ክምሰል ጀሬ ሰብ ሰልጠት እዳረት ፈለስጢን ሐበረው ከሀለው። እስራኤል ለለክፍ አህዳፍ ዕስክርየት ሐረከት ሐማስ ለአመመ ክመ ዐለ ሸሬሕ ምንመ ህሌት፣ ለሐረከት ላኪን እግል ደረር ሰብ ደሐን ለገብአ ክምሰልቱ ሸከ ህሌት። ለህጁም በሊስ ናይላ ምነ ሐልፈ ሐረከት ሐማስ ግብእ እተ ለሀለ ህጁማት ሮኬት ክምሰልቱ እስራኤል ሸሬሕ ህሌት። ቅጣዕ ቃዛ ምን ሰነት 2007 ክድንት ለህሌት እስራኤል፣ ዲበ ቅጣዕ እበ ትወድዮ ለህሌት ህጁማት ናይ አዳም አምን፣ እቅትሳድ ወእጅትማዕየት ከሳር ክምሰል ጀሬ ተቃሪር ለሐብሮ። እግል ዮም ምሴት ዱሉይ ለዐለ አክባር ትግርይት ለታምም ሀላ። ምስለ ተለ በርናምጃት ምሴት ኬር ወበርከት።